କମିଟି ଲୋକମାନେ ମତେ ଶୋଇବାକୁ କହିଲା। ମୋ ମ୍ୟାନେଜର ମତେ ଏଇଭଳିଆ ବାଡେଇକି ରଉଡ଼ିରେ ପକେଇଲା। ମୋ ଆଖି କିଛି ଦେଖାଯାଉନି, ପୁରା ରେଡ୍ ରେଡ୍ ଅଛି। ଜୁହାର, ଜୟ ମା ସମଲେଇ। ତ ଭାଇମାନେ, ଆପଣମାନେ ସମସ୍ତେ ନିହାତି ଜାନିଥିବେ ଆମେ ଆଜି କେନ୍ ଟପିକରେ ଭିଡିଓଟା ବନାମା ଆଜି। ତ ସାହୁ ଭାଉଜ ବୋଇଲେ ଆପଣମାନେ ସମସ୍ତେ ନିହାତି ଜାନିଛନ୍ ଆଜ୍ଞା। ସାହୁ ଭାଉଜ କାଁ ହେଲା ଯେ କାନ୍ଦୁଛନ୍ ଯେ ଆମେ ଆଜି ପଚରାମା ଆଜ୍ଞା। ତ ଚାଲନ୍, ଭିଡିଓ ଚନେ ଦେଖନ୍ ଆଉ ତାପରେ ଆମେ ସାହୁ ଭାଉଜକେ ପେଲମା ଆଜ୍ଞା। କମିଟି ଲୋକମାନେ ମତେ ଶୋଇବାକୁ କହିଲା। ମୁଁ ଶୋଇବାକୁ ମନା କଲି କମିଟି ଲୋକମାନଙ୍କ ପାଖରେ। ଓହୋ, ଭାଉଜ, ତମେ କମେଡି ପିଲା ସହିତ ଶୋଇବାର ଲାଗି କହେଲା ଯେ ତମେ ମନା କରିଦେଲ। କାଁ ହେଲା ଯେ ମନା କଲ ଭାଉଜ? ଇ ଜାଗାରେ ତମେ ବହୁତ ଟଙ୍କା କମେଇଥିତ, ମିନିମମ୍ 40-50 ହଜାର କମେଇ ପାରିଥିତ। ତମେ ବି ହେନ୍ତା ସମଲେଇ ପାରସ। 10-15 ଜଣ ଗଲେ ବି ନୋ ପ୍ରୋବ୍ଲେମ୍। ଭାଉଜ ନ ଯିବେ ଆଉ ଆସବେ। ଭାଉଜ, ତମେ କାଁ ହେଲା ଯେ ଡରଲ? क्या बोला तूने? ହଁ କରିଦେଇଥିତ, ଇନ ବି 40-50 କମେଇଥିତ, ଆଉ ତମେ ଯେ ନାଚଛ ଯେ ସେନ ବି 40-50 କମେଇଥିତ, ବୋଲେ 1 ଲାଖ। ଆରେ ବାବା! ଦିନକେ 1 ଲାଖ କମଉଛ ବୋଲେ ହିସାବ କର, ମାସକେ ତମେ 30 ଲାଖ କମାଲନ ଭାଉଜ। କାଏଁ କୁଡ଼ରପତି ନି ହେଇଯିବ? ତତେ ଟିକେ ଲାଜ ଲାଗ୍ବା କଥା ରେ। ଆଜ୍ଞା, ଏନ୍ତା ଲୋକମାନେ ଆମର୍ ଓଡ଼ିଶାକେ ବଦନାମ କରୁଛନ୍। ତ ଆଜ୍ଞା, ଆର୍ ଗୁଟେ ଭିଡିଓ ଦେଖୁନ୍, କାଣା କହୁଛେ ସାହୁ ଭାଉଜ ଯେ ଦେଖନ୍। କିନ୍ତୁ ମୋ ମ୍ୟାନେଜର ମତେ ଏଇଭଳିଆ ବାଡେଇକି ରଉଡ଼ିରେ ପକେଇଲା। ମୋ ଆଖି କିଛି ଦେଖାଯାଉନି, ପୁରା ରେଡ୍ ରେଡ୍ ଅଛି, ଓଠ ଫାଟି ଯାଇଛି। ମୁଇଁ ହେଇଥିଲେ କିନି ତୋର୍ ଗୋଡ଼ ହାତକେ ଛେଦି କରିକିନି ମହାନଦୀରେ ଫିକି ଦେଇଥିତି। ହେ ବୁବୁରା ତ ଖାଲି ତୋର୍ ଓଠ ଫଟେଇଛେ ଆରୁ ତୋର୍ ଆଁଖ୍ ଫୁଟେଇଛେ। क्या बोला तूने? ତମେ ଯେନ୍ ଅପେରାରେ ଖୁଲି କରି ନାଚୁଛ, ଆର୍ କାଣା ରଖି ଦଉଛ କେ ତମେ? ଆର୍ କାଣା ଅଛେ ଯେ ଲୋକମାନେ ଦେଖବେ କେଁ? ହେଟା ତମକେ ଇଜ୍ଜତ ନି ଗଲା ବୁଆ। ଆରୁ ଯେନ୍ ତୁମର ମ୍ୟାନେଜର କହେଲା ଶୋଇବାର୍ ଲାଗି ଯେ ମନା କରିଦେଲୁ। ତୁମର ମ୍ୟାନେଜର ଯେନ୍ଟା କରିଛେ ତୁମର ଭଲ୍ ଲାଗି କହିଛେ। ଆର୍ ଯେତେ ପିଟିଛେ ନା, ହେନୁ ଆରୁ ତୁମକେ ଡବଲ ପିଟବା କଥା ହେ। ଆଜ୍ଞା, ଆର୍ ଗୁଟେ ଜିନିଷ୍ ଆପଣମାନେ ନିହାତି କହେମି, ଆମର୍ ପବ୍ଲିକର ବହୁତ ଭୁଲ୍ ଅଛେ। କାଏଁଯେ ନା ଦେଖୁନ୍ ଯେ, ତମେ ଜାନିଛନ୍ ସାହୁ ଭାଉଜ, ନିଶା ମହାରଣା ଇମାନେ ଯେନ୍ ଷ୍ଟେଜ୍‌କେ ଯିବେ, ସବୁ ଖୁଲିଦେବେ ବୋଲିକରି। ତମେ କାଁ ହେଲା ଯେ ଦେଖିଯିବ? समझ रहे हो? ଯଦି ସାହୁ ଭାଉଜ ଆସୁଛେ ବୋଇଲେ ଆଜ୍ଞା, ଲୋକ ଦେଖି ନି ପାର, ଫୁଲ୍ ଟିକେଟ୍ ମାନେ କାଟୁଥିବେ 500, 700, 1000, ସେତେ ଟଙ୍କା ଦେଇକରି ଦେଖି ଯାଉଛନ୍ ବୋଇଲେ ଏ ସାହୁ ଭାଉଜର କାଣା ଭୁଲ୍ ଅଛେ କେଁ? ପବ୍ଲିକ ଯଦି ନି ଦେଖି ଯାଏତେ ବୋଇଲେ ସାହୁ ଭାଉଜ ନାଚତା କେଁ? ଆପଣମାନେ ଗୁଟେ ଜିନିଷ୍ ମନେ ରଖିଥିବେ, କେତେ ଜଣ ଗାଁରେ ବ୍ୟକ୍ତିମାନେ ଅଛନ୍, ଯଦି ସାହୁ ଭାଉଜ ଆସୁଛେ ବୋଇଲେ ହେତାନ କାଣା ଇଜ୍ଜତ ଅଛେ ଯେ ଆମେ ଦେଖି ଯିମୁ କାଁ ଅପେରା? ଛି, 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 ଛି କରବେ। ଆଜ୍ଞା, ସେମାନେ ଆଗନ ଯାଇକରି ଫାଷ୍ଟ ଟିକେଟ୍ କାଟିଥିବେ, 500, 1000 ଦେଇକରି ଆଗେ ବସିଥିବେ ଆର୍ ଦେଖୁଥିବେ ଆରୁ ପଇସା ଫିକୁଥିବେ। ହେନ୍ତା ବ୍ୟକ୍ତିମାନେ ବି ଅଛନ୍, ଯେନ୍ଟା କି ଆମର୍ ଭୁଲ୍ ଆଜ୍ଞା। ଆମେ ଯଦି ନି ଦେଖି ଯାଏତା ବୋଇଲେ ଇମାନେ ନି ଏଖାନ୍ ନାଚତେ। ଇହାଦେ ଗୁଟେ ସେ ନିଶା ମହାରଣା, ଇଟାକେ ବହୁତ ଲୋକ୍ ପସନ୍ଦ କରୁଛନ୍। ଆପଣମାନେ ଦେଖିଥିବେ, ଯଦି ଅପେରା ଯେନ୍ ଜାଗାରେ ହଉଛେ, ନିଶା ମହାରଣା ହଉଛେ ବୋଇଲେ ସେ ଜାଗାରେ ବେଣ୍ଡୁଲ ବେଣ୍ଡୁଲ ପଇସା ନେଇଥିବେ। ଇ ଝିଟି ଦେଉଥିବେ ଯେ ବର୍ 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 ବର୍। ହେ ପଇସା ଯଦି କେନ୍ ଗରିବ ଦୁଃଖୀକେ ଦେତେ ବୋଇଲେ କେତେ ପୁଣ୍ୟ ହେତା। ଇ ଭାଉଜ ମାନକେ ଦଉଛ ଯେ କାଣା କାମ ଦଉଛେ? ଇମାନଟା ତ କିଛି ନେଇନ, ଆରୁ କିଛି ନେଇନ, ସବୁ ସରି ସାରିଲାନ। ତମେ ଇମାନକେ କାଁ ହେଲା ଯେ ପଇସା ଦଉଛ? ଇଟା ତମେ ସବୁ ଭୁଲ୍ କରୁଛ ଭାଇ। ଯାଣା କରବ ଫଟାଫଟ କରବ, ବୁଝଲେ? ଆଉ ଗୁଟେ ଜିନିଷ୍ ଆଜ୍ଞା ମାନେ, ଆପଣମାନକେ କହେମି, ଯେନ୍ ସାହୁ ଭାଉଜ ତାଙ୍କର୍ ଫ୍ୟାମିଲି ମାନେ ଅଛନ୍, ସେମାନକେ ମୁଇଁ ଜୁହାର କରୁଛେଁ ଭାଇ, ଆଉ ଧନ୍ୟବାଦ। ଯେନ୍ ପ୍ରକାରେ ନାଚା ଡେଗା କରୁଛେ, ତାଙ୍କର୍ ବାପା, ତାଙ୍କର୍ ମା ମାନେ ଅଛନ୍ କି ନେଇନ ଯେ ମୁଇଁ କିଛି ବୁଝି ନି ପାରବା। ଆକ୍ଚୁଆଲି ଭାବସିଁ ଯେ ଆଜ୍ଞା, ଏମାନଙ୍କର ବାପା, ମା, ତାଙ୍କର୍ ଫ୍ୟାମିଲି ସାରା କିଏ ନି ଥିବେ, ହେଥିର୍ ଲାଗି ଏନ୍ତା କାମ ମାନେ କରି ପାରୁଛନ୍। ଯଦି ଥିତେ, ତାଙ୍କର୍ ବାପା ମା ମୁହୁଁ ଦେଖେଇ ନି ପାରତେ ଆଜ୍ଞା ଗାଁରେ। ଏନ୍ତା ନାରୀ ମାନେ ଆମର୍ ଓଡ଼ିଶାରେ ଅଛନ୍, ବଦନାମ କରୁଛନ୍। ଆର୍ କିଛି ନି ରଖିଥିବା ଓଡ଼ିଶାନୁ ଆଜ୍ଞା। ତୁମେ ଯେନ୍ ଜାଗାରେ ଯାଅ, ନିଶା ମହାରଣା, ସାହୁ ଭାଉଜ ବୋଇଲେ ସମସ୍ତେ ଜାନିଛନ୍। ଯେନ୍ ସିଟିକେ ଯାଅ, ନିଶା ଆର୍ ସାହୁ ଭାଉଜ କହିଦେବ, ସମସ୍ତେ ଜାନିଛନ୍। ଇମାନଙ୍କର କାମ ହେନ୍ତା ଆଜ୍ଞା। ଇମାନକେ ଯଦି ଆଜ୍ଞା ମୁଇଁ ପାଖେ ଥିତି, ଏନ୍ତା ପିଟା ପିଟତି ଯେ କିନି ନାକ୍ କାନ୍ ଫଟେଇ ଦେତି। ସାହୁ ଭାଉଜକେ ତାଙ୍କର୍ ମ୍ୟାନେଜର ଓଠ ଫଟେଇ ଦେଇଛେ, ଦାନ୍ତ ଫଟେଇ ଦେଇଛେ, ମୁଇଁ ଡାଇରେକ୍ଟ ଆଜ୍ଞା ହେଠା ଫଟେଇ ଦେଇଥିତି ନ, ପରଛାଲ ହେଇଯାଇଥିତା। ତ ଆଜ୍ଞା ମାନେ, ଆର୍ କାଣା କହେମି ଇମାନକେ? ଭିଡିଓଟା ଯଦି ଆପଣମାନେ ପସନ୍ଦ ଲାଗ୍ବା, ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟଟା ନିହାତି କରିଦେବେ। ତ ରହୁଛେ, ନମସ୍କାର।